መርሐባ ብኩም ወደለ ዲብ ሀሌኩም ቃድረት ሰላመት ነከበቶ ሓይሳም ወሓይሳት መተቅብለት አዜ ለልተሌ በርናምጅ ቴራብ ቱ። ከእትሊ ናይ ዮም በርናምጅ ቴራብ ለንትናወሎ አርእስ ሸባባት ወብንየት ወጠንየት ለልብል መውዱዕ እግል ንትናወል ቱ። እትሊ ተውዴሕ እግል ለሀበና ምስልና ዲብ ስቱድዮ ለህላ ዶክተር ዑመር ዑስማን ቱ። ከዓመተን ዶክተር ዑመር እበ ለሀብከና ቱ በክት እትሊ ወክድ እሊ ዲብ ስቱድዮ ምጽአትከ እብ ስም ኩሎም መተቅብለት በርናምጅ ቴራብ እግል ለሐምደከ እፈቴ። ከምኑ እምብል ዲብ ህሌና ሐቴ ክምሰል አምር እግል ልግበእ እግልና ወጠን ሚ ቱ ወወጠንየት ሚ ቱ፣ ወጠን ወወጠንየት እምብል ዲብ ህሌና ሂኒ ሚ በህለት ቱ፣ መእተይ እግል ልግበእ እግልና ትፈደል። ሽክረን ዐብዱ። አናመ ረአየ ዲብ ወጠን ወወጠንየት ወምስል ሸባባት ለሀለ እግሎም መትጻባጥ እብ ረአየ እግል ሀይብ ወአምር ናየ እግል ሀብ እብ ዐዙመትኩም ሐምድ። ምኑ መጸና ምን ገብእ ወጠን ወወጠንየት ወሸባባት ሰለስ እሎም ርኤናሆም ምን ገብእ፣ ምህም ላቶም ጋራት ናይ እሊ ወቅት እሊ ወምን በዲር ከማን ምህም ጋራት ናይ ምጅተማዕ ቶም። አዜ ወጠን ርኤና ምን ገብእ ደውለት ልትበህል እንዴ ሀለ አው ወጠን ሐቴ ምድር ለባ፣ በሐር ልግባእ ወላ አየር ልግባእ፣ ተ ክምሰልሁ ሕኩመት ለባ፣ ሸዐብ ወስያደት፣ እለ አርበዕ ሓጃት ለትከምክም ተ ለደውለት አው ወጠን ለትትበህል በህለት ቱ። አዜ ወጠን ክም ከሊመት ርኤናሃ ምን ገብእ፣ ምስል እሊ በርሊን ኮንቨንሽን ወይ እጅትማዕ ናይ በርሊን ሰነት 1939 ቱ ለድወል ለተአሰሰያ ምስል ናይ መስተዕምረት ናይ ድወል ኦሮባ እግል ድወል አፍሪቃ ወእግል ኩሉ ድወል ናይ እድንየ ልትካፈላ እንዴ ህለያ። ክም አምር ርኤናሃ ምን ገብእ ለደውለት አው ወጠን ልትብል በህለት ቱ። ዲበ ብዕድ ተርጀመት ናይ ወጠን አው ወጠን ኖሱ ከፎ መጽአ ወለትሐዘዮት ናይ ወጠን ሚ ቱ ርኤና ምን ገብእ፣ ወድ ሚን አድም መብዝሕ ወቅት መሕበራይ ቱ። ክል ዶል እንዴ ተአከባ፣ ወሬሕ እግል ልግበእ ሊጊስ ወዲብ ሱግ እግል ልግበእ እግል ልትከሬ፣ ክል ዶል መለሀይ ለሐዜ፣ ምስል እግል ልንበር ለሐዜ፣ መሳልሕ ናዩ ምስል እንዴ ገብአ እግል ልሽቄ ወለአርዛቅ ለናዩ እንዴ ትባዝሐ እግል ምጅተማዕ እት ኩሉ እግል ለአብጽሕ ለሐዜ። ክል ዶል ቅድረቱ እግል ልወስክ ለሐዜ በይኑ እግል ልንበር ለቀድር ኢኮን ወድ አዳም። ሰበት እሊ ክል ዶል ርኤና ምን ገብእ ወድ አዳም ክመ ዓሳ ምን በሐር እንዴ ፈግረ እግል ልንበር ለኢቀድር፣ ወድ አዳምመ ምን እጅትማዕየት ወምን ናይ ሕበር ፍክር ወምን ናይ ሕበር መሳልሕ እግል ልፍግር ኢቀድርኒ። ከሰበት እሊ ቀደም ወለ ቀደመ ናይ በርሊን እጅትማዕ ርኤናሁ ምን ገብእ ምጅተመዓት ወገባይል እብ ምድር ልግባእ፣ እብ ቀባይል ልግባእ፣ እብ ናይ ለጋ ውሕድ ለመስል፣ ውሕድ ለለሸቢህ፣ ሕድ ለለመስሎም ሓጃት ህለ ምን ገብእ፣ ክመ ዮም ለሀላ ወለ አልፍ ዶል ፋይሕ ላቱ ወብዞሕ ሓጃት ለከምክም ምንመ ኢገብእ፣ እግል ናይ ሕበር መሳልሕ ለከድም ወለ ወጠን ኢቲበሉመ እንዲኮኒ፣ ምስል ሸቄ ወምስል ከድም ነብረ። ወላ ዲብ ምጅተማዕ ናይ ዐድነ ርኤና ምን ገብእ፣ ቀደመ ናይ 1902፣ 1980 ለኤርትርያ ለትበህል ደውለት ቀደም ሀለዮተ ከማን ለሸዐብ ለናይ ኤርትርያ እግለ መጽእ ወራራት እግል ልጋቢ፣ እግል ሰፍረ ልግባእ፣ እግል ሐርስ ልግባእ፣ እግል ዐማር ልግባእ፣ እግል ኩሉ ምስል እግል ልሽቄ እብ ነናዩ ጀሃት ምስል ከድም ዐለ። ከሚ እግል ኢበል ሐዜ ለደውለት ለአሳስ ለናያ ናይ ሕበር ዓዳት፣ ናይ ሕበር ለመድ፣ ናይ ሕበር መበገሲ፣ ናይ ሕበር መሳልሕ እግሉ ለትከድም ታ በህለት ቱ ለተርጀመት ናይ ደውለት መጽአነ ምን ገብእ። ወጠንየት ቤነ ምን ገብእ፣ እዘ ለደውለት ልንብላ፣ ወጠን ልንብላ ህሌት እግልና። እዘ እለ እግል ሚ ቱ ለምጸናሃ፣ ናይነ ፍገሪት ቱ፣ ናይ ወድ አዳም ፍገሪት ቱ፣ ወጠን ቤነ ምን ገብእ፣ በዲር ለዐለ ወለ ትከለቀ ኢኮን፣ ንሕና ቱ ለምጸናሃ፣ ምድር ዐለት፣ ላኪን ዲብ ወጠን አው ዲብ ድወል ካፈልናሁ። እዘ እለ ወጠን እግል ሚ አምጸናሃ፣ እግል መሳልሕ ናይና፣ እግል ኩሉ ለምጅተማዕ ናይነ ምን ንኡሹ ሻቡ ዐቢሁ እብ ሕበር እንዴ ከድመ እግል ናይ ሕበር መሳልሕ ለሔሰ ፍገሪት እግል ንርከብ ቱ ለአምጸናሃ። ለወጠንየት ልትበህል አዜ እግል እለ ደውለት ወእግል እለ ወጠን እምጽአመ ለህሌነ እብ ቀፎ ፊአት ለሔሰት ገብእ ወዲመ ትነብር። እግል መሰል ዲብ ናይ ሸዐብ ኤርትርያ መጽአከ ምን ገብእ እለ ሕርየት ወለ አልፍ ዶል ለኤርትርያ ትበህል ደውለትመ ምን መጽእ እለ ለህሌነ እተ ወጠን እግል ትምጸእ ናይ 30 ሰነት ወአዜመ ግራሁ እስክ 20 እስክ 30 ሰነት ንዳል እስክ አዜ ገይስ ሀላ። ወኖሰ ለኤርትርያ ትበህል ሪፈረንደም እግል ልግባእ ወለ ሕርየት እግል ትምጸእ አላፍ ሹሀዳ ደፈዕና ወለምጅተማዕ ናይ ኤርትርያ ኩሉ ምስል ሐቴ እደ እንዴ ገብአ ከድመ ለግአ ጅሃት ናይ ኩሉ ምስል እንዴ ገብአ በህለት ቱ። ሚቱ እለ ልብ ክን ቃለ ዐውል ለረከብካህ ደውለት እግል ትፍተየ፣ እግል ትሰበል እግላ፣ እግል ተአስተሽህድ እግላ፣ እግል ትጠወር እብ ምህነት ልግበእ፣ እብ አምር ልግበእ፣ እብ ዕልም ልግበእ፣ ሐተ እንደ ገብአት ቀደም ክም ገይስ ወዲመ ክም ተህሌ ለወደ ፍክርያት ወጠንየት እምብሎ። ከሰበት እሊ ለወጠን እምብላ እላታ፣ ለወጠንየት እምብላ እላታ። አዜ ምስለ ሸባብ ህዬ እሎም ክልኢቶም ለቤናሆም ኖስ ለወጠን ሬናሆም ገዝ እግል መሰል ዲብ ናይና ለወጠን ምን አምጸወ? ሸባብ አምጸወ። እግላ ፈግረው፣ እግላ መስኡሊን ገብአው፣ እግላ ጅኑድ ገብአው፣ እግላ አስተሽሀደው፣ እግላ ኩሉ ወደው ወለወጠን አምጸወ ሸባብ። ሐቆ ሃመ ብዕልም ወልግባእ ወምህነት ልግባእ ኩሉ እግል ትጠወር ገአት ምን ገብእ ለጾር እሊ ዲብ ዔጻት ናይ ሸባብ ቱ። ሰበት እሊ ለወጠን ወለወጠንየት እግል ሸባብ ምን ለዐለ ካልእ ክፍፍል ናይ ምጅተማዕ ትትበጽሖም በለቱ። ሰልሲቶም ዲ ምስል አቴት ዲብ ሰዱ ለገይሶቶም በለቱ። ግሩም ሽዑር አው ማትሐዘዮት ናይ ወጠንየት ሄኒ ተርጀመተ ሚቱ ከፎ ትተርጀም ቀድር? ወጠንየት አትሐዘዮተ ሚቱ ግኒ በል እንቀድር? ወጠንየት አትሐዘዮተ ምህም ቱ። ምስል ሀለዮት ናይ ዎሮ ወድ ሚን አድም ልትጻበጥ እግል ቲበሉ ቀድር። እግልሚ ለወጠንየት የሌት ምን ገብእ፣ የምክን ዎሮ ነፈር ምን ገቢሎ፣ ምን ምጅተምዑ፣ ምን ወጠኑ እንደ ፈግረ፣ ዲብ ቀበት ናይ ካልእ ምጅተምዓት የምክን እግል ልንበር ቀድር። ዲብ ረዪም ወቅት ወክሱሰን እብ ፋይሐት ርእየት፣ ዲብ ምጅተማዕ አቴካሀ ምን ገብእ ለወጠንየት፣ ከለ ገቢል አው ለምጅተማዕ ናይ ኤርትርያ ዘ ኩሉ እብ ሕበር ርኢካሁ ምን ገብእ፣ ክም ዎሮ ነፈር እንደ ኢገብእ፣ እሊ ገቢል እሊ ወጠንየት አብዳ ምን ገብእ፣ ወለወጠንየቱ እባ ሸንን ወእባ ለተሐበን ወወጠንየቱ ለአምር፣ ወኖሰ ለወጠን ትበሀል ሚተ የአምር ገአ ምን ገብእ፣ ዲብ ረዪም ወቅት ናይ ሐጪር ዕምር ናይ ዎሮ ነፈር እንደ ኢገብእ፣ ዲብ ረዪም አውቃት ዲብ አምኣት ሰኖታት ርኢካሁ ምን ገብእ፣ ለሀለዮት ለናየ ነፈር ተርጀመት ክም አለቡ ገብእ። እግልሚ ወጠን ይህሌት ምን ገብእ፣ እንተ ኖስከ ክም አዳም ሀለዮትካመ እግል ልትአከድ ኢቀድርኒ። እግልሚ ኩሉ እሉ እምብል ለወድ ሚን አድም ለአትሐዝዩ እግል ልንበር፣ እግል ልርከብ ገአ ምን ገብእ፣ ለነብረ በሉ፣ ማይ በሉ፣ ድራሰት በሉ፣ ዕልም በሉ፣ መጠዋር በሉ፣ ለምስተቅበል በሉ፣ እሊ ኩሉ ዲባ ምስል ታሪክ ወምስል ሀለዮት ናይ ወጠን ልትጻበጥ። ከለወጠን ሀለዮታ ምስል ሀለዮት ናይ ወድ ሚን አድም ወይ ሀለዮት ናይ አንፋር እግል ነትጻብጡ እንቀድር። ግሩም፣ ረበዮ ሸባባት ወወጠንየት፣ ኦሮ ሻብ እብ ወጠንየት እግል ንረብዮ፣ ኦሮ ሻብ እብ ወጠንየት እግል ንብነዮ ገብአና ምን ገብእ፣ አው እግል ንረብዮ ገብአና ምን ገብእ፣ ከፎ እግል ንረብዮ እንቀድር፣ አው ለመሻዒር ናይለ ወጠንየት ከፎ እግል ንክለቀቱ እንቀድር? አዜ ርኤና ምን ገይ ጠቢዒ አጀኒት ነኣይሽ ልትወለዶ እንዳለው፣ ወክሱሰን ዲብ ኤርትርያ ርኤና ምን ገይ ክል ሽብር ናይ ኤርትርያ ታሪክ ተ። ዲባ ለአስተሽሀደ፣ ዲባ ለሀላ ድፋዕ፣ ዲባ ለሀላ ኩሉ ታሪክ ናይ ኤርትርያ፣ ኤርትርያ ርኤናሃ ምን ገብእ፣ ወለ 1000 ዶል በዲርመ ምን ተዐለ ዲብ እሊ 30 ሰነት ናይ ንዳል ቱ፣ ለኤርትርያ ለትበሀል ክመ ዮም ለነአምረ ኤርትርያ ለትሸቄት ወለ ሀሌት። እትሊ 30 ሰነት ርኤና ምን ገብእ፣ ኩሉ ለንዳል ናይ ኤርትርያ ዲብ ክል ሽብር ናይ ኤርትርያ ቱ ልትጋየስ ለዐለ። ሰበት እሊ፣ ለአጀኒት ለነኣይሽ እግል ልሰአሎ ወታሪኮም እግል ለአምሮ ዐቢ በክት ቦም ወዲብ ክል አፌቶም ሀላ። 1000 ዶል ዲብ ክትብመ ወዲብ ታሪክ እግል ትቅረእ ወእግል ትፈትሽ ምንመ ለአትሐዜ፣ ክል ዓይለት ላኪን ዲብ አፌታ ለታሪክ ለናይ ኤርትርያ ሀላ። እብ ዕሙማይ ላኪን ለሸባብ ዲበ ታሪክ ናይ ደውለቶም እግል ልትአየሶ፣ ሚ እግል ልውደው ቦም እግል ለልብል ሰኣል ለእምር ስቅራት ናይ ጀብሀት ሸዕብየት ርኤና ምን ገብእ፣ አወል ለሻብ ዋዒ እግል ልግባእ ብቱ፣ ዋዒ በህለት ፈሀም ቱ፣ ርእየት ፋዝዕ እግል ተአምር ብከ፣ ለፈሀም ለናይካ፣ ለርእየት ለናይካ፣ ለወዓይ ለናይካ እግል ልብዛሕ ብዲቡ። አወል ተአምር ኩለ ሐብረ ተአክብ። እብ ኦሮ ጀሀት ሌጠ እንደ ኢገብእ፣ እብ ኩሉ ለጀሃት እሊ ሚ ቱ፣ እግልሚ መጽአ፣ እግል ምስል ወጠንየት ኤርትርያ ቤና ምን ገይ ኤርትርያ ምን አያተ፣ ሸዕብ ኤርትርያ ምን አያት በገሰ፣ እብ ከፎ ዲእለ በጽሐ፣ ታሪክ ናይ ሚ ቱ፣ እትለ ሓለት እለ ዲብ መ ህላ፣ እተ መጽእ ህዬ ናይ ንየት ወምራድ ናይ ሸዕብ ኤርትርያ ሚ ቱ እንደ ቤልካ ሐተ አወል ለረአይ ለናይካ ተአበዝሕ በለቱ። እሊ ለርእየት፣ ለረአይ ናይካ፣ ለወዓይ ለናይካ ተአበዝሕ፣ ለካልኢት ለትመጽእ ተንዚም ተ። አዜ ተንዚም መብዝሕ ወቅት ዋላ ክም አትአካብ ወሐተ ገቢእመ እግል ትረአዩ ትቀድር። ተንዚም በህለት ላኪን፣ ለወድ ሚን አድም እንደ አመራ ወእንደ ፈሀማ ካፍላቱ ሐብሬ እብ ኩሉ ጀሃት እኩብ ሀላ። ሐቆሃ ምስል ገብእ፣ ምስል ክም ገብአካ አዜ መትአካብ ሌጠ እንደ ኢገብእ ዲብ ጅወትከ ተንዚም ለቡ ወመባጽሕ ናዩ ለለአምር፣ አስክ አያ ገይስ ሀላ፣ ምን አያ መጽአ ወሚ እግል ልውዴቱ ለለአምር፣ ተንዚም እግል ሀለ እግልከ ብዲቡ። ሐቆላ ተንዚም አምጸእካ፣ ሄኒታይ ለምህነት አው ለመቅደረት መጽእ። እሊ ሚ ቱ፣ አምር ህሌከ፣ ንዙም ህሌከ፣ ሐቆኻ መቅደረት ናይከ አው ልምህነት ናይከ ከፎ ተዓበ። እዛ 1000 ዶል ለፈሀም ወለ ረአይ ወለ ተንዚም ምህም ምነ ገብእ፣ ዲብ ደውለት ርኤና ምን ገብእ፣ እዘ ክል ዶል ለደውለት ኖሱ ለከሊመት ኖሰ ሲያሰትመ እግል ንበለ እንቀድር፣ ናይ ሲያሰት ከሊመት ተ ደውለት ርኤናሃ ምን ገብእ። እግል ደውለት ላኪን መቶር እነ ገብአው ቀደም ለለሐሮካ ምን ቶም ዶል ትብል፣ ክል ዶል ሰብ ምህነት ቶም። እት ክል ጀሀቱ። ምነ ንኢሽ እስክ ለዐቤት ለደውለት እግል ትጣወር ገአት ምን ገብእ፣ ወላ ተጥውራት ድወል ርኤና ምን ገብእ፣ ለናይ ምህነት ወለ ናይ መቅደረት ለናያ በሸር ናይ ወድ አዳም መለዐል ኩሉ ትገብእ። ሰበት እሊ ለሸባብ ቅድረቶም ኩሉ፣ እት ኩሉ መጃላት፣ እትለ አድንያ ለለአትሐዘ መጃላት፣ ምነ ነአሸት እስክ ዐቤት መቅደረት ናዮም እግል ለአፍሕ ብቶም። ሰበት እሊ ለሸባብ ዲብ ወጠንየቶም እግል ለአምሮ፣ ወእግል ወጠኖም ለሸኖ እግል ልግበእ ገአው ምን ገብእ፣ ክማ እሊ ቤና፣ ምግል ልውደው ብቶም አወል ለፈሀም ለናዮም ምስላ እዘ እግል መሰል ዲብ እሊ፣ ዲብ ኤርትርያ ከም ምናድሊን ህለው ቤልከ ምን ገብእ፣ የምክን ሐተ ስልሲት አው ገሌ ምነ ሸዐብ ናይ ኤርትርያ እግል ልግበእ ቀድር። ወለ 1000 ዶል እንደ ፈግረው ንዳልመ ምን ኢሻርኮ፣ ኩሉ ክም ጀማሂር ልግበእ ብዕድ እተ ንዳል ናይ ኤርትርያ ለኢለአምር አብ ይሀላኒ። እዘ ለአጀኒት እግል ዋልዴኖም እንደ ሰአለው፣ እግላ ምስሎም ህለው ምናድሊን ሐዎም ዲብ እሊ ናይ ዋርሳይ ልግበእ እግሉ ሰአለው ምን ገብእ፣ ለታእሪክ ምስሎም ሀላ፣ ዲብ ምድሮም ሀላ። ምኑ እንደ ሐልፈው ክትብ ቀርአው ምን ገብእ፣ ለታእሪክ እግል ልርከቡ ቀድር። እብል ህዬ ለርእየት ለናዮም ለአፈይሖ፣ ልትነዘሞ ወተአክር የኒታይ፣ እሊ ኩሉ ልእሉ እምብል ህሌነ መቅደረት እንደ ነስአው፣ ለታእሪክ ናይ ዐዶም እግል ለአምሮ ወቀደም እግል ልሄሮ ቀድሮ። ግሩም፣ አዜ ፍክር ወወዳሐት ናይ ሲያሰት ዲብ ብንየት ወጠንየት ናይ ኦሮ ሻብ እክል ኢሰድየት ተ ትብል? እሊ ሰኣል ለለትሐዝዩ ኢኮኒ። ወድ ሚን አድም ሸረፍ ለትሐዝዩ እግል ልንበር ገአ ምን ገብእ፣ ከብድካ እግል ትምለእ ትቀድር፣ እግል ትብለዕ ወእግል ትስተ ትቀድር፣ ቤት እግል ትርከብ ትቀድር። እሊ ሌጠ ገአ ምን ገብእ፣ ሀለዮትከ ዲብ እድንያ ለለርኤ፣ ምነ ብዕዳም ሐይዋናት እግል ትትፈንተ ኢትቀድርኒ። ሰበት እሊ ወድ ሚን አድም እትለ እድንያ እግል ልንበር ገአ ምን ገብእ ሸረፍ ለትሐዝዩ። ሸረፍ ህዬ ምስል ምን መጽእ? ምስል ህዋየት፣ ምስል ወጠንየት ናይከ መጽእ። ምስል ናይከ እንተ ኖስከ ምን እንተ? አዳም እንደ ሰአሌከ ምን አነ ትብል? ለእቡ ትሸንን ወለ እቡ ትትሐበን ታእሪክ ብከ ሚ ኢኮን፣ ኖስ ለታእሪክካመ ከፎ ትርእዩ? አዜ ለናይ አምር ናይ ሲያሰት ሀለዮተ፣ ሲያሰት የምክን አዳም ብዙሕ ልርእያ ገብእ፣ ላኪን ኩሉ ዲብ ሐያት ናይና ለእንወድዩ፣ ወላ እግል ናይና መሳልሕ ልግበእ ወላ አንፋር ናይና መሳልሕ እግሉ ለእንወድዩ ሓጃት ሲያሰት ቱ። ኩሉ ለድንያ ኩላ ለሐያት ለናይና ሲያሰት ተ። አዜ ለሲያሰት ይህሌት ምን ገብእ፣ ወለ አምር ናይ ሲያሰት ይሀለ ምን ገብእ፣ ለሐያት ናይከ ኖስ ከፎ እግል ትምረሐ ቱ። ወላ ክማ እሉ ቤናመ ከ ለአምር ለርእየት ናይካ እግል ሊፋሕ ገአ ምን ገብእ፣ እግል ትትነዘም ገአከ ምን ገብእ፣ ወተአክርመ ለመቅደራት ለእግሉ እምብል ዐነ እግል ተምጽእ ገአከ ምን ገብእ፣ እሊ ኩሉ ምን ሐዜ? ሲያሰት ለሐዜ። ሰበት እሊ ለሲያሰት ክም ዐቢ አምር ወክም ፋይሕ እሊ እንደ ይንርእያ ዲብ ክል ሐያትና ሀላ። ዋላ ምስል ዓኢለትከ ልግባእ፣ ምስል ሐውከ ልግባእ፣ ዲብ መድረሰት ልግባእ፣ ምስል ምደርሲንከ ልግባእ፣ እት ክል ጀሀት ናይ ሐያት ለሲያሰት ምህም ክፋል ናይ ሐያት ናይ ወድ ሚን አድም ተ። ከታእሪክ አው ሀለዮት ደውለት አው ሲያሰት ወጠን ለልብል እግል ፍንቱያም አንፋር ለከስስ ኢኮኒ። እግልሚ ከም ምጅተማዕ ኩል ከምስል ቱ ቀደም ለትሄርር ኦሮ አንፋር ሕዳም ሌጠ ሰበት አመረው ወሰበት ፈህመው ቀደም እግል ቲጊስ ወላ 1000 ዶል ምን ልቀደርመ ራትዕ ኢኮኒ። ሰበት እሊ ምጅተማዕ ኩሉ ምስል ቀደም ትለገይስ ለሲያሰት ህዬ እግል ኩሉ ትከስስ። ግሩም ዶክተር ዑመር፣ መሰለን ርኤና ምን ገብእ ኤርትርያ ክምሰል ኩለን ድወል ሰውረት እንደ ሀረሰቱ ሕርያተ ለአከደት ወስያደተ ለአድመነት፣ ከዓመተን ዶር ሲያሰት ሰውረትነ ዲብ ከሊቅ ሽዑር ወጠን ኮፎ ዐለ እግል ኒበል እንቀድር ለሀላ ወለ ለዐለ ዲብ እንቃርን? ለሽዑር ለናይ ወጠንየት አዜ ሰውረት ከማን ቤና ምን ገብእ ፍገሪት ናይ ሸዕብ ኤርትርያ ተ። እግልሚ ውላድ ኤርትርያ እማት ኤርትርይን ለዓበያሆም ወህቶም ለአጥበያሆም ቶም ለምናድሊን ለገብአው። አዜ ዋላ ዲብ ተላቲናት ወአርብዒናት ዋላ ከምሲናት ርኤና ምን ገብእ ቀደም 61 ቀደምመ ሰውረት ትበገስ ለንየት ወለምራድ ናይ ወጠን እት ኩሉ ዲብ ልብ ኩሉ ሸዐብ ናይ ኤርትርያ ክም ዐለት ዋድሕ ቱ። ዲብ ምነ እተ ወቅት ለልትከተብ ለዐለ ክትብ ወጀራይድ ምን ገብእ ወሽዑር ናይ ሸዐብ ከማን ዶል ትርኤ ለወጠንየት ዐለት። እለ ወጠንየት እለ ላኪን ክመ ዮም እንርእየ ለህሌና እብ ቆምያት ልግባእ፣ እብ ሀገጊት ልግባእ፣ እብ አድያን ልግባእ፣ እብ ገአ ክፈፍል ናይ ረካበት ወናይ ሐጋለት ናይ ሸዐብ ልግበእ ኩሉ ጀሃት ናይ ሸዐብ ኤርትርያ ርኤካሁ ምን ገብእ፣ እለ ዮም ሐቴ ለትመስል ብዙሕ ፈርግ ብና፣ ላኪን እግል መስለሐትና ወእግል ግርመትና ክምቱ ለወዴት ርኤና ምን ገብእ ሰውረት ተ። እግልሚ ሰውረት ኦሮ ከዲብ ቤቱ ነናዩ ፍክር ነናዩ ሓጃት ወርእየት ነጸብጣ መጽአ፣ ላኪን እግል ኩሉ እሊ እብ ሐተ ፍክረት ወሐተ ርእየት ሐተ ክም ገብእ ለወዴት እብ ዓዳት ምን እንርኤ፣ እብ ተቃሊድ ምን እንርኤ፣ እብ ፍክርያት ምን እንርኤ፣ እብ ሲያሰት ምን እንርኤ፣ እግል ኩሉ እለ ዮም እንርእያ ለህሌነ ኤርትርያ እግል ትምጸእ ለወዴት፣ ለዐለ ፍክር ናይ ጀብሀት ሸዕብየት ቱ። አዜ አልፍ ዶል ወለ ዶል ለሕርየትመ ትምጸእ ወለ አዳም ሐቴመ ልግባእ ግራሁመ ብንየት ወጠንየት ለልትከለስ ኢኮኒ። እት ክል ምዕል ለለአተላሌ ወዲብ ክል ምዕል እግል ንውደዩ ለብናቱ። ዲበ ሐልፈ 50 ሰነት ለብንየት ናይ ወጠንየት፣ ኤርትሪ አነ እግል ቲበል ዛብት ለኤርትሪ አነ ኤርትሪ ሚ ተ ከማን አምራም ሀሌነ አዜ። ኤርትሪ ምንታስ ምን አየ ማጽእ እንተ ስካት ገይስ ህሌከ ወከፎ መጽአት ለኤርትሪ አምራም ህሌነ። እተ መጽእ ከማን እሊ እግል ልትዐቀብ ወክማ ለሀለዩ እግል አተላለ ጋር ምን ገብእ ብዙሕ ሸቅል ለአትሐዘ ሰበት እሊ ብንየት ወጠንየት ዲብ ሐቴ ደረጀት ናይ ሐያት ለትከለስ ኢኮኒ። ሰበት እሊ ዶር ናይ ንዳል ዲብ ብንየት ናይ ኤርትርያ ክም አምጽኦት ናይ ወጠንየት እግል ንሕሰቡ እንቀድር። ለንዳል ለወጠንየት አምጽአ። ግሩም። አዜ መሰለን ዶክተር ዕመር ርኤና ምን ገብእ ክማ እግለ ቤልካ ዲብ ሰውረት ዐላ ወዲብ ዐቂብ ሲያሰት ኩል ዶለት ዲብ ወጠን ርኤና ምን ገብእ ዝያድ ለወጠንየት ወለ ሸዑር ናይለ ወጠን ምን ዶል ልትሀረስ እተ ገለ እግል ወጠን ስያደት ወጠን እተ ለትከየድ ቱ ለወጠንየት ሞጃቡ ዲብ ወስክ ገይስ። አስኩ ርኤካሀ ምን ገብእ ላኪን ክመ ልትሐዜ መባደራት ኢልትነሰእ ተን ብዛት ዲበ መርሐለት ለህለው ሸባባት ወለቱ ለተእሪክ እግል ልውረሶ ወለ ወጠንየት እግል ትትከለቅ እቶም ለወጅብ። ከዶር ናይለ ሰውረትና፣ ተእሪክ ናይለ ሰውረትና፣ ዲብ ከሊቅ ናይ ሽዑር ናይ ሸባባትና ህኒ ከፎ መስል ሀለ እግል ኒበል እንቀድር? አዜ ቢቱ ክመ ለቤልካሀ ለሀለዮት ናይ ደውለት እት ሸረክ እተ ልትከረቱ ወቅት ለሽዑር ናይ ወጠንየት ቀንጽ። እግል መሰል ክመ ለዶል ለቤልናሁ ሐተ ደውለት እግል ተሀለ ገአት ምን ገብእ ምድር፣ ሸዐብ፣ ሕኩመት ወስያደት እግል ለሀለ እግላ ቤልና። አዜ ዲብል ናይ ወራራት ናይ ለሐልፈ ናይ ትስዒናት ሬናሁ ምን ገብእ ናይ 2000 ለስያደት ናይ ደውለት ዲብ መሻክል ሰበት አቴት ለሽዑር ለናይ ወጠን ቀንጸ። ላኪን ለወጠንየት ቤልናሀ ምን ገብእ ሀለዮት ሌጠ ኢኮኒ። እግል መሰል አዜ እብ ዓዳት ከማን ወጠንየት ሀላ፣ እብ ክታበት ወጠንየት ሀላ፣ እብ መቅደረት ወጠንየት ሀላ፣ እብ ኩሉ ወጠንየት ሀላ። አዜ መብዝሑ ወቅት ምን ገብእ ለአዳም እግል መሰል ብዙሕ ክትብ ለታሪክ ለናይ ኤርትርያ እግል ልትቀየር ለትከተበ ክትብ ብዙሕ ለሀለ ገብእ። ለታሪክ ናይካ እብ ብዕድ ፊአት ለከትቡ ብዝሓም ለሀሉ ገብእ። ዲብል ርኤናሁ ምን ገብእ አዜ የምክን ለበዝሐ ምጅተመዕ ኢለአንተብህ እግሉኒ፣ ላኪን እግለ ሀለዮትካ ወእግለ ወጠንየት ናይካ ዲብ ሸረክ ለከሬቱ። እግል መሰል ታሪክ ወይ ንዳል ናይ ኤርትርያ ወይ እስክ አዜ ከማን ለመራሕል ናይ ተጠውር ናይ እለ ደውለት ዲብ ሸረክ ለከሬ ክትብ ልትከተብ ሀለ ምን ገብእ፣ አውመ ለታሪክ ለናይካ እብ ብዕድ ገጽ ከቱቡ ህለው ምን ገብእ፣ እንተ ዲብ እሊ ንዳል ለትሐዜካ። ለወጠንየት ናይከ ወለደውለት ናይከ እግል ተህለ እብ ኩሉ ለትትሓረብ ለወጠንየት። እተ ክምሰልሁመ ዓዳት ርኤና ምን ገብእ፣ ኩሉ እብ አሽዓር ልግባእ፣ እብ ሕላይ ልግባእ፣ እብ አፍላም ልግባእ፣ ክል ዶል እግለ ሀለዮት ናይከ ወእግላ ለወጠንየት ለእምቤላ አዜ ናይ ኤርትርያ ወጠንየት ምትመስል ናያ ሱረት ብታ። እለ ሱረት እላ እግል ኢትትቀየር ክማ ለህሌቱ እግል ተአተላለ ገአት ምን ገብእ፣ እግል ንውደዩ ለብና ንዳል ብዙሕ ቱ። እሊ ህዬ እብ ኩሉ ጀሃቱ በህለት ቱ። አዜ ክማ ለቤልካ፣ ለሰውረት ለወጠን አምጸታ፣ ለሀለዮት ናይ ወጠንየት አመርና፣ እትሊ ወቅት እሊ ላኪን ለተአሪክ ቱ። ተአሪክከ ትረሰዕከ ምን ገብእ፣ ኩሉ ትትረሰዕ። አዜ ለወጠንየትና እግል ነአምር ገአና ምን ገብእ፣ ሚ እግል ንውዴ ብነ? ተ መበገሲነ ነአቀብል። ኤርትርያ ምን አየ መጽአት? አዜ ኤርትርያ ምን አየ መጽአት ቤልካ ምን ገብእ ህዬ፣ ንዳል እግል ልምጸእ ቱ በህለት። ንዳል መጽአ ምን ገብእ ህዬ፣ ለምናድሊን ኖስ ለኤርትርያ ክም ኤርትርያ እግል ትግባእ ለአምጸው፣ ህቶም ቶም ለወጠን እግል ንበሎም እንቀድር። ሰበት እሊ እግሎም እንደ ሰአልካ፣ ለታሪክ ናይካ እንደ አመርካ፣ ለወጠንየት ክም ተህለ እግል ልግባእ ቀድር። እለ ህዬ እብ ጥሉቅ ገበይ ሌጠ እንደ ኢገብእ፣ እብ ብሑስ ለብዲቡ፣ እብ ብዙሕ ሕፍዝ እብ ለገብአ ዲባ ገበይ፣ ለታሪክ ከፎ ልትከተብ ወዲባ ሸባብ ወዲባ ውላድ ናይና ወታ ጀኒትና እብ ከፎ በጽሕ እግል ነአምር ምህም ገብእ። ግሩም፣ መሰለን ምስለ ስወር እበ መጻባጥ ሰውራትነ ረኢነ ምን ገብእ ሐተ ክምሰል ስወር ዐለም ሕርየት ወጠነ ለአከደት ሰውራትመ ትግበእ ዲኮኒ፣ እግል አባይ ሌጠ ለብግስት ዐለት ሰውረት ሌጠ ኢኮኒ፣ እግል ምድድ ናይ ባለ ዐላ ዲብ ናድል መጽአት፣ አፍሀሞት ናይ ምጅተማዕ ዲብ ናድል መጽአት፣ እብሊ ህይኒ እግለ ዲብ ሕሩር አራዲ ለዐለ ከማን ለሸዕበ ለዋድሐት ሱረት ናይ ወጠን አው ወጠንየት ዲብ ሸርሕ እግሉ ወዲብ በነ እቱ ተ ለመጽአት ክምሰል ተጃርብ ርኢናሃ ምን ገብእ። ከእለ ሰውረት እለ ምስል ብዕዳት ስወር፣ መሰለን ብዙሕ ለስወር ሐተ ርኢነ ምን ገብእ ናይ ፈለስጢን አለ፣ ናይ ቱኒስ አለ፣ ናይ ብዙሕ ለስወር ሰውረትና ምስል ብዕድ ስወር ነአትቃርነ ዲብ ህሌነ። ፍንቲት ናያ ዲብ ወጠንየት ወሽዑረ ሚ መስል ዐለ እግል ኒበል እንቀድር ምስል ለብዕድ ስወር ዲብ ነጃግረ። አዜ ሚቱ፣ ክል ዶል ለሕርየት አምጽኦተ እባህን ለሐርብ ማይ ወድየ ሕርየተን ለረክባ ድወል ህለያ፣ ወሰውራትመ እንዳ ትበገሰያ ህኒታይ ዲብ አምዔላት አው ዲብ አሽሁር አው ዲብ ሐተ ወክልኤ ሰነት ሕርየተን ለረክበያ ህለያ። አዜ ሕርየት ቤና ምን ገብእ፣ ሕርየት ምን አባይ ወይ ምን ምስተዕምረት በረ ፈጊር ሌጠ ኢኮኒ። ሕርየት ምን ሕግላን ሀላ፣ ሕርየት ምን ሐር ለበልስ ፍክርያት ሀላ፣ ሕርየት እብ ተጠውር ወመቀደም ሕርየት ህላ። አዜ ሰውረት ርኤና፣ ናይና ርኤና ምን ገብእ፣ እታ ወቅት ምስላ እታ ሰውረት ናይና ለትበገሰት ዲቡ፣ ብዙሓት ሰውራት ርኤካ ምን ገብእ፣ አው ናይ ማሕበራይ ፍክር አው ሄኒታይ ናይ ረአስማልየት ፍክር እንደ ጸብጠ ለትበገሰ፣ ዲበ ክመ ክቱቡ ለዐለ ሌጠ፣ እግላ ናይ አው ናይ ረአስማልየት ፍክር ክማ ለሀላ ትወድዩ፣ አውመ ሄኒታይ ናይ እጅትማዕየት ፍክር ክማ ለሀላ ትወድዩ፣ ክምሰሉ ለትበገሰያ ዐለያ። አውመ ህዬ ዲብ ለትፈናተ ክፍፍል ናይ ምጅተማዕ፣ ሐተ ክፋል ናይ ምጅተማዕ ሌጠ ዲቡ እንደ አተከበያ ወዲቡ ናይ ረአይ ወዲቡ ናይ ፍክር ሌጠ እንደ አተንከበያ ሕርየት ለአምጸያ ህለያ ክመ ለቤልካሁ ናይ አልጄርያ እግል ንስመ እንቀድር፣ ናይ ፍልስጢን፣ ናይ ብዙሓት ድወል በለቱ፣ ላቲን አሜሪካ ልግባእ ወሊ ኩሉ ድወል በለቱ፣ ክሱሰን ድወል ሳልሳይ ዐለም እተ ሕርየተን ረክበ ዲብ ለዐላ ወቅት። አዜ ሰውረት ናይና ርኤና ምን ገብእ ሐተ ክም ድድ መስተዕምረት፣ መስተዕምረት ሌጠ እንዴ ገብእ፣ ምና ዲብ አፍሪቃ ትሩዳም ላቶም መስተዕምረት ድድ ናዮም በገሰት፣ ከለሕርየት እዴሃ እንደ ነዝዐት አምጸታ። ካልእ ክማ ለቤናሁ ድድ ናይ ሕግላን፣ ድድ ናይ ፍክርያት እግል ምጅተማዕ ለኢነፍዕ ወሐር ለበልስ ፍክርያት ድድ ናይ እሉ ኩሉ እንደ ትበገሰት ቱ ሕርየት ለምጸት። ወላመ ክፍፍል ናይ ምጅተማዕ ናይ ኤርትርያ ርኢናሁ ምን ገብእ፣ ብዙሕ ካድም ወብዙሕ ሸቅል እነ ገብአ ዲቡ ቱ እትሊ ዮም ለሀለዩ ደረጀት እግል ልብጸሕ ለቀድረ። ሰበት እሊ ክም ታሪክ ወክም ፍክር ፍንቲት ታ፣ ወለ ፍንቲት እለ እንደ ክማ ለህሌቱ እንደ ጸበጥናሀ እግል ገጽ ቀደም እግል ንሄርር ለአስትህል። ግሩም፣ ክል ዶል እተ ወጠንየት ለለአሰብክ አው ለለአሰብቅ አው ዲብ ሸባብ ወጠንየት ለበነ ኦሮ ምኑ ርኤነ ምን ገብእ ለመጃላት ብዙሕ ምንማቱ ተእሪክ ቱ ለዐለ እግልከ ተእሪክ ክም መርጀዕ እንደ ነፈዕከ ሐረ ለሽዑር ለወጠን ከልቅ በለቱ። ሸባባትነ ሄኒ እትሊ ወክድ እሊ ምነ ለሐልፈው ሙናድሊን ተእሪክ እንደ ነስአው አው ተእሪክ እንደ ከስበው ሽዑር ወጠንየቶም እግል ክማ ለትሩድ ሀላ ዝያድ እግል ለሐጡጦ ወለትሩዶ ዶር ሸባባት ዲብ ሰእሎት አው ወሲቀት ናይ ተእሪክ ሚ መስል ሀላ፣ ዶር ናይለ ሰውረት ለአምጽአው ሙናድሊን ሄኒ ዲብ ብንየት ናይ ወጠንየት ዲብ ሸባባትና ከፎ ሀላ ትብል? ለዶር ናይለ ለተእሪክ ለአምጽአው ሙናድሊን እምብሎም ለዐጅቦታት ለልአምሮ ተጃርቦም ዲብ ለሓኩ እሎም ሄኒ ለመስኡልየት እግል ልክረዋ ምኖም ከለ ሸባብ ወጠንየት እግል ለአንዱቆ ዶሮም ከፎ ሀላ ትብል ወለ ሻብ ኮ ልትከበቶም ሀላ ትብል? ሻብ ክል ዶል እግል ልትከበት ዱሉይ ቱ። ለረአስ ለናዩ ጸዕዳት የምክን እትሊ ወቅት ለህሌናሁ ምስለ ናይ ዐውለመት ብዙሕ ፍክርያት መጽእ ገብእ ወላመ፣ ወላ ኩሉመ ምን ኢገብእ ገሌሁ ክፋል ናያ ሻብ አው ናያ ምጅተማዕ የምክን ለፍክርያት ናዩ ክመ ተሐዝዩ እግል ኢልግበእ ቀድር። ላኪን ርኤና ምን ገብእ ክል ዶል ሻብ ናይ ኤርትርያ ለወጠንየቱ እግል ልትረሰዐ ኢቀድር ህሌት። ላኪን ሚቱ ለተእሪክ እግል ተአምሩ ብካ ወእግል ትርከቦ ብካ። እዚ ክሱሰን ለወጠንየት ህሌት። ላኪን ምነ ተሐት ደረጀት እት ለትወቀለት እግል ትብጻሕ ወኩሉ ለወጠንየት እግል ተአምር ገአካ ምን ገብእ፣ ሐቴ ለሸባብ ኖሶምመ እግል ልፈትሾ ብቶም። ካልእ ክማ ለቤልናሁ ለወዓይ ለአመሮት ለፍሀምቱ። እግል መዘ ወጠንየት እግል ኦሮ ነፈር ለትከስስ አውመ ሄኒታይ ለወጠንካ ሀልዮትካ ዲብ መሻክል ሰበት ከራ ሌጠ ለትሐዝዩ ኢኮን። ለወጠንየት ምህም ክምቱ እንደ አመርና ወረአይና እንደ ፊሐና ለእግል ሀልዮትና ክምቱ እንደ አመርና ለታሪክ ለናይና ለወጠንየት ለናይና እግል ንሕዘዩ ብነ። እተ ናይ ምናድሊን ቤልካ ምን ገብእ፣ ዲብሊ ሸዐብ ናይ ኤርትርያ ልሙድ መ ሀላ፣ ክል ዶል እብ ነፍስከ ኢመትሃጋይ አው አነ ክእነ ወዴኮ ኢብሂል ሀላ። አዜ ልትከተብ ርኤና ምን ገይ ክትብ ህላ፣ ልትከተብ ክቱብ ሀላ። ላኪን ካፊ ትቤና ምን ገብእ ከማን መትሓት ሕውድ ቱ ከማን፣ ሕውድ ሌጠ ኣይኮን። እግልሚ ለታሪክ እብ ኩሉ ፊኣት ናይ ርኤናሁ ምን ገብእ፣ እዚ ታሪክ ናይ ንዳል ናይ ሸዕብ ኤርትርያ ርኤናሁ ምን ገብእ፣ ሐርብ ዐላ፣ ሐርብ ድድ ሕግላን ዐላ፣ ናይ ንዳል ናይ ዓዳት ዐላ፣ ንዳል ናይ ነዘሞት ንዳል ዐላ፣ ናይ ሲያሰት ንዳል ዐላ፣ ናይ ኩሉ ንዳል ቱ ለዐላ። እሊ ንዳላት እለ አዜ ሕፍዝ እንደ ወዴከ የምክን 100 ልግባእ፣ 200 ልግባእ ፍርዓት እተ ጅወተ ንዳል እግል ትርከብ ቀድር። እዚ እሎም ሄኒታይ እበ ናይካ፣ እበ ናይ ለወዴካሁ ሕፍዝ፣ እት ክል መጃል ለቤናሁ ለናያ ንዳላት ለዐላ ዲቡ ከፎ ዐለ ለመራሕል እግል ልትከተብ ወእግል ልሰጀል ለስትህሉ በለቶ። ዘሚቱ ክመ ለቤልኮካ፣ እታ ምጅተማዕ ለናይና አነ እለ ይወዴኮን ወምንዬ ለተዐበ ለወደ ሀለ አነ ኮት ሀግል ልብል ለፍክር እታ ምናድሊን ሀላ። እሊ ሄኒታይ ሰኒቱ፣ እግልሚ እብ ነፍስከ ኢመትሃጋይ ወኢመትፋዋሽ ቱ፣ ላኪን ለታሪክ ናይከ እንተ የስአልኮ ምን ገብእ እግል ልትከተብ ሰበት ኢቀድር፣ እግለ መጽእ አጅያል ናይ ሸዕብ ኤርትርያ እግል ልትከተብ ቡ፣ ወህቶምመ እበ ቅድረቶም ተ ለሸባብ እግል ንፈትሽ ብነ፣ ወላማ ምናድሊን አባውነ ሄኒታይ ለታሪክ እግል ለስእሉና ብቱ። እግልሚ ርኤና ምን ገብእ ዲብሊ ጄርና ድወል ርኤና ምን ገብእ፣ ለታሪክ ለናይና እብ ካልእ ፊአት ወእብ ገለ ገለ ልትከተብ ሰበት ሀላ፣ ለአዳም እንደ አመራ ወእንደ ፈሀማ ከልትቀደረና ወለትወጅበነ እግል ንውደ ብነ እብል። ግሩም፣ እዚ ፍናይ ለልእከት ለምናድሊን እግል ለህብዖ ለቦም ዋድሒን እግል ልግበእ ብቱ፣ ወለ ሸባባት ኒ ማህተሚን እግል ልግብኡ ብቶም ተ ይኮን ለልእከት። ዓመተን ላኪን ፈሀም ቅራአት ናይለ ሸባብ ዲብ ሲያሰት፣ ዲበ መጃል ናይ ሲያሰት ኒ፣ ዲብ ሲያሰት ልምብለ ኩል ዶል ወጠን ወጠንየት ምስል ሲያሰት ለገይስ፣ ለሲያሰት ምስል ክፋል ናይ ነፍስና ሰበት ተ። እግል አምሮ እሎም ሸባባት ለህሌነ ሀይኒ ቆርኦ ህለው፣ ለፍህሞ ህለው፣ ወድዕ ናይለ ሲያሰት መምክን እግሉ አተው ምን ገብእ፣ ናይለ ሰውረት ሐረድ ናቅበለው እግል ልቅሮ ሄኒ ላዝም ቶም። ከእትሊ መጃል እሊ ሄኒ ዶር ናይለ ሸባባትነ ከፎ ሀለ እግል ኒበል እንቀድር ሕነ ክምሰል ሸባባት። ሐተ ክመ ቤልከ ለሻብ ኖስ እንተ ኖስከ ክል ዶል ለልትቀረብ እግልከ ወለልትቀደም እግልከ ሓጀት አለብወኒ። ኖስከ እንደ ፈተሽካቱ ለትረክባ። አዜ ሚቱ ለክመ ለቤልናሀ ለአወል ለፈሀምቱ፣ ለወዐይቱ፣ ለአዳም እግል ልፍሀም ብቱ፣ እግል ለአምር ብዲቡ። ለታሪክ ኖስ አዜ እግል መሰል ለሲያሰት ቤልናሀ ምን ገብእ፣ እግል አንፋር ፍንቱያም ለትከስስ ኢኮን። እለ አመርከ ምን ገብእ አዜ ለታሪክ ናይከ እግል ትሕዘዩ ቱ። ሐቆ ሀም ዲብ ምትመጽእ፣ አዜ ለነፈር ፋሂም ሀላ፣ አምር ሀላ፣ ወጠንየቱ ሐዘ ሀላ፣ ታሪክ እግል ለአምር ሐዘ ሀላ። ምትመጽእ ሐቆሃ፣ ዔማት ትመጽእ። ልብሊ ለሐዘ ህላ ይረክቡ፣ ክትብ ልግበእ፣ ለስጅል ልግበእ፣ ኩሉ ለታሪክ ለክስስ ሓጃት ረክቡም ይረክቡ ትመጽእ። ዲብ እለ መጠነ ምን ገብእ፣ ሐተ ለፍሀም ለሲያሰት እግል ፍንቱይ ክፋል አው እግል ፍንቱያም አንፋር ለትከስስ ክም ኢኮን አመሮት፣ ሐቆሃ ሄኒታይ ለክትብ ዋጅድ እግል ልግበእ ብቱ። እግል መሰል ዘርኤናሁ ምን ገብእ ለልትከተብ ክትብ፣ ለሻብ እተ ለሐዛ እግል ልርከቦ ብዲቡ። እግል መሰል ዘ አለቡኒ ወለ መሕዱድ እንደ ይገብእ ዛቱ እተ ምጅተማዕ ናይ ኤርትርያ ርኤከ ምን ገብእ አዜ፣ ኩሉ ለሻብ ለናይ ኤርትርያ ለህላ እተ አካን ዲባ ለክትብ ለወጠንየት ወለ ሲያሰት ወለ ወደውለት ለከስስ ለሻብ እግል ልርከቦ ብዲቡ። ሐቆ ረክበ ሄኒታይ ታሪኩ ለኢፈተ ወታሪክ አብዕቦታቱ ወአበዉ እግል ልቅረእ ለኢለሐዜ ሻብ ይሀላኒ። ሰበት እሊ ሚቱ ለሸባብ እግል ልፍሀም እግል ለአምር ብዲቡ፣ ወሕናመ ሄኒታይ ክመ ለቤነ ለሕኩመት ምን ገብእ ወለ ምናድሊን፣ ለታሪክ እት ሰጀሎት ወእንደ ትከተበ ወኩሉ ፊአት ልግበእ፣ እበ ናይ አምር ክቱብ አፍርዐት ለታሪክ ዲብ ኩሉ ክም በጽሕ እግል ልግበእ ብቱ እብል። ግሩም፣ መሰለን ማሕበር ወጠን ሸባባት ወደረሰ ኤሪትርያ ሀላ፣ መክተብ ጀብሀት ሸዕብየት ሀላ፣ ብዝሓም መሓብር ህለው ዲብ ሽኡን ናይ ሲያሰት ወብዕድ መጃላት ለወራታቶም ለለአገዱ። እሎም ሄኒ ወጠንየት እግል ልትዐንደቅ ለኦሮ ሻብ ዲብ ፈተሾ ታሪክ ናይ ስወር ብዕድ ምን ገብእ፣ ናይ ሰውረት ምን ገብእ፣ እግለ ኖሱ ናይለ ሰውረትነ ወለ ለሀለቱ፣ ዶር ለናዮም ከፎ ሀለ ወከፎ ሀለ እግል፣ ወከፎ እግል ልግበእ ወጅብ እግል ኒበል እንቀድር። ዝያድ ምን ሕኔት በይንካመ ሸቄ፣ እብ ሕበር ለሸቃ ሰበት ዝያድ ለሔሳ ወለፍግሪት ለገረመተ። አዜ ህለ ለፍየት ለገበይ እመርታ እግል ሕፈዝ እግል ልግባእ ብቱ፣ ወለቀድር ቄድረት ናያ ናይ ክል ፈርዕ ናያ አምር ክቱብ፣ እበ ቅድረቶም እግል ልሻርከ ብቶም ለገበይ ዋድሐት ተ ወክምሰሉ ልትሸቀ ህላ። እታ ገብእ ህላ ሚ ገብእ ህላመ ገብእ ህላ፣ ላኪን እግል ልብዛሕ ብዲቡ፣ እግል ልትወሰክ ብዲቡ። እግልሚ፣ ለታሪክ ይሀላ ምን ገብእ፣ ክሱሰን ለምጅተማዕ አው ሻብ ለታሪክ ምን እንዴ ትረሰዐዩ ምን ገብእ፣ ሐቲ ዶል ረስዐከዎ ምን ገብእ ሐር እግል ትብለሱ ክቡድ ቱ። ሰበት እሊ ለአጀኒት ምን ንእሾም እብ ወጠንየት እግል ልትበነው ገአ ምን ገብእ ክመ ለቤልናሁ፣ መሕበር ሸባባት ወጀብሀት ሸዕብየት እግል ዲሞቅራጥየት ወዐዳለት ለናዮም ዶር ዐቢ ቱ። ወእብ ትርድት ገበይ እብ ምን ለሐምቅ፣ ዲብ ሰነት ብዙሕ አክትበት እግል ልትከተብ በዲቡ። ብዙሕ አፍላም፣ አሽዓር፣ ቅሰስ እበ ሰበት ናይ ወጠንየት ናይ ኤርትርያ እግል ልትከተብ እግል ልትቀደም በዲቡ። ሐቆ በዝሐ ልፍርያት፣ ሐቆ በዝሐ ልፍሬ እተ ሸዐብ በጽሑ ይተርፍኒ። ሰበት እሊ ሐተ እግል ንክደም ብነ እተ ልብል አነ ዲበ ፍሬ ቱ፣ ዲበ ሸቂ ቱ። ለተእሪክ እብ ከፎ ፍየት እንዴ ሸቂከ እተ ሻብ አው እተ ምጅተማዕ ተቀርቡ ቱ። ሐቆሃ ዮምመ ምን ኢልርእዩ፣ ፈጅር ልርእዩ፣ ፈጅርመ ምን ኢልርእዩ፣ ፈጅር ለሀ ልርእዩ፣ ወህቱመ ምን ኢልርእዩ፣ ሑሁ እንዴ ረአዩ ለስእሉ ቱ። ሰበት እሊ ለምህም ልብሉ አነ ምነ ለሀለዩ ወለዐል ሸቅየ ሀለ እግለን ቤልናሀን መአሰሳት፣ ላኪን ምነ ለሀለዩ ወለዐል እግል ልትከተብ ወእግል ልሸቄ ወመትአያስ እግል ልትሀየብ ቡ እብል። እግልሚ ሀለዮትነ ምስል ታሪክና ቱ። ታሪክና ይህላ ምን ገብእ፣ ሕነ ይህሌናኒ። ታሪክ ያለ ምን ገብእ፣ ኤርትርያ ይህሌትኒ። እግልሚ ኤርትርያ ፍገሪት ናይ ታሪክ ተ። ፍገሪት ናይለ ሐልፋ መራሕል ናይ ሐያት ወናይ ንዳል ተ። ሰበት እሊ፣ ለንዳልና ትረሰዐነ ምን ገብእ፣ ወለ ሐቆ እግል ዐቂብ ስያደት ለገብአ ሕሩባት ወለትከፈለ ዐውል፣ ለደፍዐናሁ ዐውል እሉ ትረሰዐነ ምን ገብእ፣ ላመ ሀለዮትነ ዲብ ሸክ ሰበት ልትከሬ፣ ክም ረአይ ወይ ክም ፍክር ሌጠ እንዴ ገብእ፣ ዲብ ዐመል እግል ንተርጅሙ ብነ እብል። ግሩም፣ አዜ መሰለን ክምሰል ረአይ ምስላመ ረአይ እግል ትወሰከነ፣ ዲብ ኤሪትርያ ክመ እግለ ኢቀዌነ ወኩሉ ለቀውየ እግልነ እንደ ሐልፈ እግል ብዕድ ዐዶታት ለገብእ ተእሪክ ሽቁይ ቱ ወሀለ ወአካናቱ ኖሱ ልሽድ በለቱ። ላኪን አዜ ሸባባት ክመ ለተሐዜ ምነ ተእሪክ ናይ ሰውረት ኤሪትርያ ለመጽአት እቡ ነፍዐው ቤነ ምን ገብእ ምን አማን ለሬማ ቱ በለቱ። እግልሚ ሰበተ ፍዕል እንርእዩ ህሌነ። ከአዜ ዓመተን እሊ ለሻብ ለሀላ ሰበት ለሐልፈ ተእሪክ ይትቀረእ እግሉ ቱ። ሰበት ወጠንየት ናቅሰት ምኑ ቱ። ሰበት ለምናድሊን ኢአውረሶ ወኢአንደቀዎ ቱ። እብ ሚ ቱ እሊ ነቃስ እሊ ክም ዋጅብ ንትናፈዕ እቡ ለህሌነ ንሕነ ለሸባባት እግል ኒበል እንቀድር? አነ ዲብለ አዘም እግል ኢበል ሐዜ፣ ዋላ ዲብ ምሉእ እድንያ ርኤና ምን ገብእ ክል ዶል፣ አፍ ባብካ እንደ ከርከሕ ለመጽአከ ወላ ለሐብረከ አለቡኒ። ኖሱመ ሄኒታይ መዕለቀት ለለሀይበከ አለቡኒ። ክል ዶል ምጅተመዓት ናይ እድንያ ታሪክ ቦም። እሊ ታሪክ ዋላ እዚ ዲብ ብዙሕ መጃላት ልንርእዩ፣ ናይ ገሌሆም አንፋር ወይ ናይ ገሌሆም ድወል ለታሪክ ምን ለዐል ኩሉ እንደ ገብአ ልትርኤና። እግልሚ ሰበት መጽኤና ቱ፣ ሰበት ከተባ፣ አፍላም ሸቃ፣ እብ አሽዓር ሰበት ሸርሓ፣ እብ ኩሉ ፊአት ናይ አምር ክቱብ ሰበት ሸርሓ፣ ለታሪክ ነአምሩ። ወንትሐበን እቡ፣ ህቶምመ ክም ፍራስ ክምቶም ነአምር። አዜ እግል መሰል ታሪክ ናይ ንዳልና አው ሰውረት ኤርትርያ ርኤና ምን ገብእ፣ የምክን ምን 10 ለፈደበያ ሰውራት አውመ ሄኒታይ 10 ሕርየት ዲብ አምጽኦት ወተቅይር ዲብ አምጽኦት ዐቢ ተረት ለአግደያ ስወር ቤልካ ምን ገብእ፣ የምክን ዲብ አወላያ ትገብእ ዲብ እድንያ። ላኪን እሊ እግል ለአምሩ ገአ ምን ገብእ፣ ወእሊ ለእድንያ እግል ተአምሩ ገአት ምን ገብእ፣ ሚ ቱ ለገበይ ወለሐል ሚ ቱ? ለሸባብ እስክ ለአበውነ ከማን ሸቁ ህለው፣ ለስኡለ ህለው፣ ላኪን ክማ ለሐዜ የለን ይበል። እንተ ኖስክ ለሻብ ብሕስ ወዴ፣ ዮም ምን ክመ ምራዱ፣ ዮም ምንዲ እግል ትክተቡ፣ ዮም እግል ትውደዩ ምን ኢትቀድር፣ ምዕል ዲብ ምዕል እንደ ተረድነ ወለ ለአበውነ እንብሎም ህሌነ ከማን፣ ለምናድሊን እንብሎም ህሌነ፣ ለታሪክ ለስኡለ ይህለውን እንብል ህሌነ ምን ገብእ፣ እንደ ደጋገምከ ሐቆ እሊ ወዴካሆም እብ ከፎ እግል ልትከተብ ቱ ለታሪክ። የምክን ዎሮ እንደ ተአሰፋ፣ ምን ለሐውየ ለአስተሽሀደው ህቶም ምን ኢተሃገው፣ ህቶም ምንዬ ወለዐል ሻቅያም እንቶም፣ አነ ታሪክ ከፎ ስእሉ ልብል ነፈር ገአ ምን ገብእ፣ እንተ ኖስከ እግል ተአፍህሙ ኢቀደርከ ምን ገብእ፣ እብ ሽደት ወእብ ሒለት እግል ትሽቄ ኢቀደርከ ምን ገብእ፣ ለታሪክ ለናይከ ዐለም ኢኮን፣ ላመ ውላድከ እግል ለአምሩ ኢኮኒ። ሰበት እሊ አነ ሚ ቱ ልብል፣ ምነ መአሰሳት ወለዐል ከማን ለሻብ ለኤሪትሪ ለታሪክ ለናዩ ክምቱ፣ እግሉ ክምቱ፣ ወለታሪኩ እግል እድንያ ይአመረ ምን ገብእ ወኢከትበዩ ወእግል ውላዱ ይሓለፈዩ ምን ገብእ፣ ምስለ ሀለዮት ናይ ክም እግል ሀለዮቱመ ዲብ ሸረክ እግል ልትከረ ሰበት ቀድር፣ ለሻብ እብ ኩለ ሒለት ናዩ እግል ልሽቄ ቡ ወለሀለ ተሐድያት እግል ልርአ ለቡ እብል። ግሩም፣ ዲብ አክር መከምከሚ ልገብእ እግል ርእስና ወእግል ተሓልፈ ለተሐዜ ርሳለት ምን ተህሌ ለወክድና ሰበት ታምም ሀለ። አነ እግል ኢበል ሐዜ ለሐልፈው አጅያል እት ክል ወቅቱ ናዮም ተረት አግደው። ናይ ዮም ሸባብ ኤርትርያ ወናይ ዮም ኣጅያል ናይ ኤርትርያ ተረት ናይ ዮም ሚ ቱ ቤልና ምን ገብእ፣ ጥውር ሸዕባ ብሰላም ለነብር እታ ወብኩሉ ምህናት ቀደም ኩሉ ላታ ደውለት ብንየት ቱ። እት ክም እሊ መጃል ህዬ እግል ንትዐወት ገአነ ምን ገብእ ለሻብ ርእዮቱ እንደ አፍሐ፣ ፈህሙ እንደ አብዝሐ፣ እንደ ትነዘመ ወኩሉ ለህለ እግሉ መቅደረት እንደ ከማከመ ወእንደ ረፍዐ፣ ኤርትርያ ለንተብነያ ኤርትርያ ወለ ሐውነ ለአስተሽሀደው እግላ ደውለት እግል አምጽኦት ተረቱ እግል ለአግዴ ቡ እብል። ግሩም፣ ሻብ ዕመር አው ዶክቶር ዕመር ዑስማን እበ ለሀብካናቱ ተውዴሕ ፋዬሕ እግል ሐምደከ እፈቴ። ወእንሻላ ግረ እላመ ክእነ ለመስል ርእስ እንዴ ነስአነ ህኒ ዝያድ ዲብ ስቱድዮ ተውዴሕ እግል ተሀበና ወብዝሓም ሸባባት እግል ተዕቢኣት ትውዴ ወተትፋዜዕ እግልና ሰእየትና ተ። ወክድከ እንዴ ቀተልከ እትለ ምጽአትከ እብ ስም ኩሎም መተቅብለት በርናምጅ ቴራብ እግል ነሐምደከ እፈቴ። ከሓይሳም ወሓይሳት መተቅብለት ሻብ ወብንየት ወጠንየት እበ ልብል ርእስ ምስል ዶክቶር ዑመር ዑስማን ለወዴናሃ መቃበለት እትላ ታመት ህሌት። እንሻላ ዲባ ለመጽእ ሀላ አውካድ እብ ብዕድ ርእስ እግል ንምጽአኩም ቱ። ከአስኩ ደሐን ወሰላመት ሐደግነ ዲብኩም።